ହ୍ୟାଲୋ ମାଇ ଡିୟର୍ ପ୍ରିୟ ବନ୍ଧୁଗଣ, ଆଜିର ଡେ ବହୁତ ବଢ଼ିଆ ଗଲା। Thank you. ସାହୁକାର ଘରେ ପଳା ଆସିଛ। ସାହୁକାର ଯାଇଛି ଟଏଲେଟ୍ ଶୁଶୁ କରିବା ପାଇଁ, ଏବେ ଆଇବଣି। यार, ऐसे वीडियो फीडियो शायद बना दूंगा डेली। କ'ଣ ଗୋଟେ କ'ଣ ଗୋଟେ କରତେ ବିଜାର ଲାଗିଯିବ ନା, ସେଲ୍ଫ ଟକ୍ के नाम पे। यार, ଗୋଟେ କଥା କହିବାର ଥିଲା, thank you so much. ଏବେ ନେଇକି ବହୁତ ଖୁସିରେ ଯାଉଛି, ବହୁତ ବଢ଼ିଆ ଯାଉଛି, ଡେ ଯାକ ବି ବଢ଼ିଆ ଯାଉଛି ଦିନ। ଆହୁରି କାଲି ନେଇକି ଟ୍ୟୁସନ୍ ଯିବାଟା, ଆଜି ଆମେ ଟ୍ରାଏ କରିବୁ ବହୁତ ସମୟ ନେଇକି, ଯେତେ ସମୟ ହେଇପାରିବ ସେତେ ସମୟ ବସିକିନା ପଢ଼ାକୁ ଟ୍ରାଏ କରିବୁ, ହେଲା। आज रात भर नहीं सोना ना को ना भाई ना। अगर सो लिया तो, सो लिया तो କୁଟକୁଟା ମାଡ଼ ମାରଲା ନା। ନାଇଁ, ଗୋଟେ ଚ୍ୟାଲେଞ୍ଜ, ଯଦି ଆମେ ଆଜି ପଢ଼ବୁ ନାଇଁ କି, ଯୋଉଟା ଡେୟାର କହିବ ସେଇଟା କରିବୁ, ହେଲା। हाँ, डेयर नहीं किया तो? କରିବୁ ଗୁରୁ, କାହିଁ କରିବୁ ନାଇଁ? ତୁମମାନଙ୍କୁ ଗୋଟେ ଆମେ ମିଛ କହିବୁ କି କେବେ? ନାଇଁ, ନାଇଁ। ହଁ, ଗୁଡ୍ ବୟ। ଫିଲହାଲ ସାହୁକାରର ଡେସ୍କ ଭଲସେ ଦେଖିଦିଅ। ସାହୁକାରର ଡେସ୍କ ଏଟା କିଣିବା ପାଇଁ ବୋଇଲେ ଆମେ କେତେ କାକରତି ସାଇକେଲରେ ଯାଇଥିଲୁ। ଏଟା କିଣିବା ପାଇଁ ବୋଇଲେ ଆମେ କେତେ କଷ୍ଟ। ଏ ଡେସ୍କ, ହଇ। ସାଙ୍ଗେ ବହୁତ ଲାଗିକିନା, ବହୁତ ମସକ୍କତ के साथ ପରମିଶନ ଦେଇଦେଲା ମାଉଲାଡ଼ି। ଦେଖିଦେ, ଦେଖୁଛୁ କି ନାଇଁ? ତ ୟାର, ବହୁତ ବଡ଼ କୁକରଟା ସେ, ଗ୍ୟାସ୍ ଫ୍ୟାସ୍ ପାଖରେ ଯାଆନି, ଫାଟି ଫୁଟା ଯିବ। ଆଜି ଅଣ୍ଡା ତରକାରୀ ବନାବତ। ୟେସ୍। ସାହୁକାର, ଲାଜ ହଉନ ତ? ନାଇଁ, ଗୁଡ୍ ଗାର୍ଲ। ଏଠି କିସଟା ଲାଜ କରୁ? ଭଲ ଏକା, ଫ୍ରି ହେଇଯା କରୁ। ତୁଇ ମିଶା ଫ୍ରି ହେଇଯିବୁ, ମୁଇଁ ବି ଫ୍ରି ହେଇଯିବି କହିଲା ପରେ। ସୁବିଧା ଏକା, ହଏ କି ନାଇଁ? କେବେ ବନେଇ ନଥିବ ବୋଲେ। ହେଇଯାଉ, ମାନେ ରାସ୍ତା ମିଶା କହି କହି ବୋଲବା ହେଲା। ହଉ, ପ୍ରିୟ ବନ୍ଧୁଗଣ। ହଁ, ଆଜି କ'ଣ କରା ବୋଲି ପ୍ଲାନ୍ କରିଥିଲୁ ଗୁରୁ? ଆଜି ଏବେ ରୋଷେଇ କରବା, ଖାଇବା। ଖାଇବା। 7ଟା 8ଟା ପର୍ଯ୍ୟନ୍ତ। ହଁ। ସବୁ କରବା, ଫିର୍ ବସି ପଡ଼ବା। 8ଟାରୁ 9ଟା, 10ଟା, 11ଟା, 12ଟା, ଘଣ୍ଟେ ପୁରା। ଆରେ ଭାଇ ନା, ସାହୁକାର ସାଙ୍ଗେ ବହୁତ ତଗଡ଼ା ବାଲା ପ୍ଲାନ୍ ହେଇଯାଇଛି ନାଇଁ କି? ବହୁତ ଦିନ ପରେ ଆଜି ଆହୁରି ମିଶିବା ଲାଗା ନାଇଁ କି ଗୁରୁ? ଗାଇସ୍, ଗାଇସ୍ କହିବି କହି ନାଇଁ ନି ଥାଉଣି ଗାଇସ୍। ଆଉ ଗୋଟେ ଭଲ ଅଭ୍ୟାସ କରିବାକୁ ଟ୍ରାଏ କର ଡେଲି ଗୋଟେ ଲେଖା, ବେଶୀ ଡେଲି ତ ନାଇଁ ହଇ, ସବୁଦିନର ମୋମେଣ୍ଟ ଯାକ ଟିକେ କ୍ୟାପଚର କର। ଆହୁରି କହିବା କ୍ୟାମେରାକୁ କହିକି, ତୁଇ ସେ ଭିଡ଼ିଓକୁ ଦେଖେ ନାଇଁ, କ୍ୟାମେରାକୁ ଦେଖେ, ଏଇ କ୍ୟାମେରାକୁ କା ଦେଖୁଛୁ ଭାଇ ନା। ଚଲୋ, ପରେ। ଆସୁଥିବା ତ ହେଲେ ନାଇଁ, କ'ଣ ଭାବୁଛୁ ବୋଲେ? ହଁ। ବୋଲେ ସ୍କୁଟି ତ ନାଇଁ, ବୋଲେ ଏବେ ଲ୍ୟାପଟପ୍ ଯଦି ଆଣିବ, ଲ୍ୟାପଟପ୍। କ'ଣ ଗୋଟେ କରିଦେବୁ, ଯେମିତିକି ମନି ଫନି ଆଇବ, ହଁ। ସ୍କୁଟି କିଣି ବୁଲବା। ଫାଷ୍ଟ ନାଇଁ କି ମୁଇଁ ଭାବୁଛି ଯେ ସେ ହଁ, ଆରମ୍ଭ ହେଇଗଲେ। ଆରେ ଟାଇମ୍ସ ପାସ୍ କର ରେ, ବକ୍ ବକ୍ କରବେ ମାନେ ଗୋଟେ। ଦେ, ପୁରା ଉଡେଇଛୁ ନାଇଁ ସେ ଗାଡ଼ି ଭିତରେ। ମୋଟୋ ବ୍ଲଗିଂ କରିବେ ତାକୁ। ହଁ, ମୋଟୋ ବ୍ଲଗିଂ କରିବେ, ସେଇଟା କରିବେ ତାକୁ। ଯେ ଗାଡ଼ିରେ ବୁଲୁଥିବୁ ଗୋଟେ ନୂଆ ନୂଆ ଜାଗାରେ, ସେଟାକୁ ରେକର୍ଡିଂ କରି ଛାଡ଼ିଥିବୁ। ସେଟା ବି ଗୋଟେ ଯୁଆଡ଼େ ବି ଗଲେ। ଯୁଆଡ଼େ ଗଲେ। ସବୁ କିଛି କରୁ। ହଁ, ତ ଛାଡ଼େ, ସବୁ କିଛି କଥା ନାଇଁ। ସେଟା ଖାଲି ସେ ଗୋଟେ ଖେଞ୍ଚି ହେଇଥିବୁ, ସେମିତି ନାଇଁ ଯେ। ସେଟା ବି ଗୋଟେ ଭଙ୍ଗାରେ ହେଲା, ହେଲା, ନାଇଁ କି? ସେଟା ବି ମଜା। ଛୋଟ ଗାଡ଼ି, କୋଉଟା କେବେ କିଣ ସ୍କୁଟି ଫୁଟି? ନାଇଁ, ସେଟା ତ କରବି ବୋଲି ଭାବିଛି, ବଟ୍ ସେଟା ବେଶୀ ଭାବି ନାଇଁ ଯେ ଏମିତି କରିବି। ବଟ୍ ଅଲଗା ନାଇଁ, कोई बात नहीं ଗାଇସ୍। ତ ପ୍ରିୟ ବନ୍ଧୁଗଣ, ଆଜି ଗଣେଶ ପୂଜା। ସେଟା ମନେ ପଡୁଛି, ସେଟା ମନେ ପଡୁଛି ନାଇଁ ଯାଉ। ମୁଇଁ କାଲି, ନାଇଁ, ପୁରା ରିଏଲ୍ ହେଇଯିବ ନା? ନାଇଁ, ରିଏଲ୍ ତ ହଉଛି, ବଟ୍ କହିଲା ଟାଇମ୍ ନାଇଁ କି ଟିକେ ରିଏଲ୍ ଅନୁସାରେ ଏମିତି ଦଉଛି। ଆମମାନଙ୍କୁ କହିଲା ବେଳେ, "ଏ ଗୁରୁ" ବୋଲି ଆସିକି ଡେଗେଇ ଦଉଛି, ବଟ୍ ସେ ଟାଇମ୍ରେ "ହେ ଗୁରୁ, ହେ ଗୁରୁ" ନାଇଁ, "ହେ ଭାଇ" ଏମିତି ହେଇଯାଉଛି। ଓ, ରେସ୍ପେକ୍ଟ ଦଉଛି ଭାଇ। କାଇଁ ତୋର ଭିଡ଼ିଓ ଦେଖବା ଲାଗି ଗୋଟେ। ଏଜୁକେସନଟା କ'ଣ? ଏଜୁକେସନଟା ନାଇଁ, କ'ଣ ଗୋଟେ କହୁଥିଲି ଗୋଟେ, ହଁ, ଆନିମେସନଟା। ଓ, ସେଟା ନାଇଁ ଗୋ। ଓ, ଆଉ କାହା ଦୀପାବଳିଟା ଦେଖବା। ବନେଇବି, ବନେଇଛି ବୋଲି କହୁଥିଲା। ଦେଖବା ହେଲା କିଏ ତାକୁ ଲାଜ କର। ଶୁଣୁଛି ଏକା ସେ। कोई बात नहीं मेरे भाई लोग। ତାପରେ ସେ ଥିଲା ଭାଇ, ବହୁତ ସାରା ଏକ୍ସାଇଟମେଣ୍ଟ। ଦିଲ ଧକ୍ ଧକ୍ ଧକ୍, କ୍ୟାମେରା ଆଗରେ ଟିକେ ବାହାରେ ଫିଲ୍ଟର ଲଗେଇ ଦେଲା ପରେ। କାର୍ଡ ଦେଖବା କେମିତି ହେଇଛି ନା? ଦେଖବା ନା ସମସ୍ତେ। ବାପରେ, କେତେ କେତେ ଆମକୁ ଟିକେ ସାବଧାନ ଦେଖ, ଲୁଚି ଲୁଚି ଦେଖ ଚାଲ ସେ। ଓ, କୁଆଡ଼େ ରେ? ମୋ ନାଁ ସୁଦର୍ଶନ, ବଟ୍ ମୋର ଭିତରେ ନେଇକି ଚାରି ପାଞ୍ଚଟା ଆତ୍ମା ଯାକ ରହୁଛି କି କିଛି ଜଣା ନାହିଁ। କେତେବେଳେ କୋଉଟା ଆକ୍ଟିଭେଟ୍ ହେଇଯିବ ଜଣା ନାହିଁ। ଅପରିଚିତରୁ, ଅପରିଚିତରୁ ବହୁତ ज़्यादा बक बक କରୁଛି, ସେଟା ପାଇଁ ମୋତେ କ୍ଷମା କରିଦିଅ ପ୍ରିୟ ବନ୍ଧୁ। ବସେ ବସେ खाएंगे, खाना खा के पढ़ाई करेंगे, पढ़ाई करके बहुत सारा कांड करेंगे। बस, thank you यार। ଆଉ ଗୋଟେ କଥା, ଚାଲ ସାହୁକାରର ଭିଡ଼ିଓ ଯାକ ଯାଇକି ଦେଖିବା କେମିତି ହେଲେ ବନେଇଛି। ଦୀପାବଳି ଦିନ ଏମିତି ଏକା ବ୍ଲଗ୍ କରିବି ବୋଲି ଭାବୁଥିଲି। Let's go baby. ହଁ, ବଟ୍ ସେ ପ୍ରେସର କୁକରରୁ ତୁ ଦୂର ହେ ରେ, କେତେ ସାଉଣ୍ଡ ଆସୁଛି, ଗେଚେ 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 ଗେଚେ। ଏଟା କିସଟା ରେ? ଆମକୁ କିସଟା ଜଣା? ବାহ, ଅପ୍ରତିମ ସାହୁକାରର ଡ୍ୟାନ୍ସ। ଆରେ ପିଲାମାନେ, ତମମାନେ ମିଶା ଦେଖ, ଦେଖ ବାବା କେମିତି ନାଚୁଛି, ଦେଖ ଦେଖ। ଅଣ୍ଡା। ଅଣ୍ଡା। ସାହୁକାର, କିଛି କହିବ କି ଆଜିର ଦିନ ପାଇଁ? ଆଜିର ଦିନ ପାଇଁ କିଛି ନାହିଁ। କ'ଣ? ଅଣ୍ଡା ଏଇଟା କରବାର ଅଛି। तेरा घर जाएगा इसमें। ଏମିତି ଲୋକମାନ ପାଇଁ ଏକା ଅଣ୍ଡା ବଦନାମ ଅଛି। ହସ ଦେଖୁଛ ପିଲାର, ଅଣ୍ଡା ପଇସା ସାହୁକାର ଦେଇଥିଲେ ନା କିସଟାରେ? ଏ ଭାଇନା। ସାଇଡ୍ କରିଦେବ। ହଁ, କରିଦେବ। ଅଣ୍ଡା ଛାଡ଼ବାଟା ଭୁଲ ଯାଇଛନ୍ତି ଏ ଦୁଇଟା ଦିମାଗ ବାଲା ହିରୋ ମାନେ। ହଁ, ବଡ଼ କୁକୁର ମାନେ। ଗୋଟେ ଏ ଫିଲ୍ମ ଦେଖିନୁ? ନା, ଏଇଟା ହେଇଗଲା ନା? ବାଇକଟ୍। ଡିଲିଟ୍। ଆବେ ଚାକା ମାନେ କିଛିଟା କୁହ, ଇୟରଫୋନ୍ ଲଗେଇ ଗୀତ ଶୁଣିଲେ ଆମକୁ କିଛିଟା ଶୁଭା ଯାଉଛି। ଓଏ ଭାଇନା, ସତ କହିଲୁ? ବଢ଼ିଆ ଲାଗୁଛି। ମୁଁ ତ ଏଟା ଭାବୁନାହିଁ ବୋଲେ ଆମେ ଯେତେବେଳେ ଏଟାକୁ ଦେଖିବା ନାଇଁ କି, ଭାବିକି ଏବେ ନୁହେଁ ଦେବି। ମାଇଝି ବାଲା, ସରି, ମାଇଝି ମାନଙ୍କୁ ଆସିଲା ପରେ ବସିକି ଦେଖୁଥିବ। ନହେଲେ ତାଙ୍କମାନେ ଆମେ ରୁମରେ ବଇଲା ଟାଇମରେ ଡାଇନିଂ କୋଉଠି ଗୋଟେ ଟିଭିରେ ଲଗେଇକି ତାଙ୍କମାନେ ଦେଖୁଥିବ ଗୋଟେ ପିଲାମାନେ ଆମମାନେ। किस କରୁରେ? ख्वाब देखते हैं मादरजात, पहले पढ़ाई लिखाई कर, IAS YAS बन। ନାଇଁ, ଏଟା ଭଲ ବଟ୍ ଏଟା ଗୋଟେ କମେଡି କିଛି ନାଇଁ ଯେ, ଫାଲତୁ କଥା। ସରି। ମୁଇଁ ତ ଦେଖିଲି ତାପରେ କେତେଟା ତାର ସବସ୍କ୍ରାଇବର ଦେଖିଲି, ହଁ। 170 ଲକ୍ଷ ଲୋକମାନେ। 1 କରୋଡ଼ରୁ 2 କରୋଡ଼ ହେଇଯିବନି କେବେ? ମୁଇଁ ଦେଖିଲି। କ'ଣ କହୁଥିଲେ? ତାର 1 କରୋଡ଼ ହେଇଯିବନି। ହଁ, 8 ଲାଖ ନା କେତେ ଥିଲା ପରା। ଖାଲି କାଟିକି ଦେଖିଥିଲି, ଆହୁରି ଭିଡ଼ିଓ କିଛି ଏକା ଦେଖିନି ମୁଇଁ। ତ ଫିଲହାଲ ଏବେ ଆମେ ଖାଇଦେବା, ନାଇଁ ଗୁରୁଜୀ? ପୁରା, ପୁରା। ଖାଇ ଦେଇକି ବସିଦେବା ସିନା। देख भाई, हो गया है, साहूकार बोल रहे हैं, ଖାଇ ଦିଅ, ଖାଇ ଦିଅ। ଖାଲି ଦେବେ, ଖାଲି। ହଁ, ହଉ ନା। ୟେସ୍। ଚલો, ବସିଦେବା ଯାଇକି, ବସିକି ଦେଖିବା। ଜାଣିଲୁ, ଦେଖିଲୁ କି ନାଇଁ ଭିଡ଼ିଓ? ମୁଇଁ ଦେଖିଲି, ହଁ। ବହୁତ ଲୋକ ଲାଗେ। କ'ଣ ଲୋକ? ମିଲିବ ବୋଲେ ବହୁତ ଓଡ଼ିଆ ବାଲେଶ୍ୱର ଯାକ। ହଁ। ଭିଡ଼ିଓ ଗୋଟେ ବନାଇ ଏବେ ହିଟ୍ ହେଇଯାଉଛି। ମିଲିୟନ ହେଇଯିବନି ଏବେ, 1 ମିଲିୟନ ସବସ୍କ୍ରାଇବ୍ ହେଇଯିବେ। ହଁ। ହିଟ୍ ତ ହେଇଗଲାଣି ବହୁତ ଆଗ। ନାଇଁ କି? ୟୁଟ୍ୟୁବରେ ଗାଁ ଗାଁ ବାହାରି ଯାଉଛି। ହଁ। ବଢ଼ିଆ ନା। ଆମେ ଏକା ଜାଣିନଥିଲା ପରି। ଆମେ ଜାଣିନୁ, ଏବେ ତ ଆମେ ହେବ ଗୁରଲା। ଗୀତ ଗୋଟେ ପୁଣି କାଟ। ଚାଲେ, ଚାଲେ ସେଠି। ଚାଲେ କି ନାଇଁ? ଚାଲ। କ'ଣ କ'ଣ ଦେବା? ସେଟା। ଓକେ। ତ ପ୍ରିୟ ବନ୍ଧୁଗଣ, साहूकार भी लाइक, मैं झुकेगा नहीं साला। ଉତ୍ତର ଦେଲା ନାଇଁ ନି। ଉତ୍ତର ମାନେ ତରକାରୀ। ଏଟା ମୀନା ଭାଇ ସାଙ୍ଗେ ନେଇକି ଆମମାନଙ୍କର କୋଡ୍ ୱାର୍ଡ ହେଲା। ଭାତ ଖାଲି ଖାଇଦେବା। तू किधर जा रही है? ଚାଲ ଏବେ ସିଧା କରିଦେ ପଟି। ପରେ। घर जाएंगे, इसमें पता कुछ हीरो କରି ଦେଇଛି ତମେ। ଆଉ ମତେ ଲାଗୁଛି ମୁଇଁ ଟିକେ ଆଜିକାଲି ବହୁତ ବଡି ଗାର୍ଡ ଦେଇଛି। ଚାଲ ବାଏ, ଏଟା ବାଏ। ହଁ, ବିଜାରିଆ ଦେଖୁଛୁ କି ନାଇଁ ଆଜିକାଲି? ନାଇଁ, ନାଇଁ, ନାଇଁ ରେ, କେବେ କେବେ। ତୋର ଭିଡ଼ିଓ ଲଗେଇ ଦେନି ଟିକେ। କ'ଣ? ଭିଡ଼ିଓ। ଏବେ? ନାଇଁ, ଏବେକା। ଦେଖ, ହଁ। ଦେଖ, ଦେଖ, ଦେଖ। ଆଜି ଗୋଟେ ଦିନ ଲାଜ ହେଇଯା। କାଲି ଲାଜ ହବ ନାଇଁ, ତାରିଖ ଗ୍ୟାରେଣ୍ଟି। ତତେ ସେଣ୍ଡ କରିଦେବି, ତତେ ଦେଖ। ନାଇଁ। ହଁ, ସତରେ ଏକା। ଟିକେ ଗୋଟେ ଦେଖ, ଟିକେ ଅଲଗା ମତେ ଲାଗो। ହଁ, ସତରେ ଏକା, କାହିଁକି ନା ସେଣ୍ଡ କରିଦେବି। ତୁଇ ମୋ ପାଖରେ ଥିଲେ ଅଲଗା ଲାଗୁଛି। ସତରେ। ମୁଇଁ ବି ଫାଷ୍ଟ ଫାଷ୍ଟ ସେ ଭିଡ଼ିଓ ଦେଖ, ତମେ ଦେଖବାର କି ନାଇଁ, ଠିକ୍ ସେଣ୍ଡ କରିଦେବି। ମୁଇଁ ଥିଲା ଟାଇମ୍ ଟିକେ ଲାଜ ଲାଗୁଥିଲା, ମତେ ଲାଜ ଲାଗୁଥିଲା, ତତେ ନାଇଁ। ତମେ ଦେଖିଲେ। ସେଣ୍ଡ କରିଦେବି। ହୋ, ଫାଇନାଲି ଖାନା ପିନା ଖତମ ହେଇଗଲା। ସାହୁକାର ସାଙ୍ଗେ ରାଉଣ୍ଡ ମାରିଦେବ ଦୁଇଟା। ହଁ। ଆହୁରି ଏବେ ଆସିକି ଜୟ ହିନ୍ଦ ଲଗା ଜୟ। ଲଗା ଜୟ। ତାଙ୍କର କହୁଛି ପେଟ ଫୁଲ ଯାଉଛି ବୋଲି, ନାଇଁ କରୁ? କାଇଁ କେତେ କର? ହେଲ୍ଥ ବଡି ପରି ତ ହେଡ୍ ପାର୍ଟ ଅଛି। चल झूठा। ଦେଖେ, କିଏ ହଟ୍ଟା କଟ୍ଟା ଦିଶୁଛି? तेरा भाई जोगिंदर। ଛି, ଏଟା କିସଟା ଦେଖାଉଛୁ ରେ ଗଣେଶୀ ଲାଲ? ଗଣେଶୀ ଲାଲର ପେଟ। देख गुरु, फैमिली पैक ଅଛି। तेरा घर जाएगा इसमें, पढ़ाई लिखाई कर, IAS YAS बन। इधर देखा। ତତେ କା କହୁଛି? ଓକେ। କ'ଣ କଲା ବୋଲି? डराते हो क्या मैडम जी? ଭୟଙ୍କର ଗାଡ଼ି ଗୋଟେ ଦେଖ, ଆଇଲା ଦେଖ। କେନ୍ତିର କେନ୍ଲା? ଉପରେ ଆଉ ପୁରା ଏମିତି ବଗି ପୁରୀଟା ଅଛି। ଲେଭେଲର ବ୍ଲଗର ମାନେ ଆମେ ପରା। ସାହୁକେ ତ ତୁମେ ଦେଖ ନା, ଟେନସନ୍ ନାକ କର। ସାଉଣ୍ଡ ମାତ୍ର ଆସୁଥିବ ପରା। ବହୁତ ସୁଗନ୍ଧ କରୁଛି। ଦେଖୁଛୁ କି ନାଇଁ? ନାଇଁ କର, ଆମେ ବ୍ଲଗର ଥୋଡ଼ି ନା ଲାଟ୍ରିନ୍ ବାଥରୁମଟା ମାନେ ସବୁ ବ୍ଲଗ ବନେଇବା। बहुत हो गया फिर। खाना खाओ, सो जाओ, खाना खाओ, सो जाओ। खाना खाओ, सो जाओ। କେତେଟା? 12ଟା ଅଧେ ହେଇଗଲା ଗୁରୁ। ପେନ୍ ମିଶା ମୋରଟା ସରିଲା ଆଜି ଏବେକା। बहुत खुशी की बात। ଘଣ୍ଟାରେ ତ खाना खाओ, सो जाओ, ପାନି ପିଅ, ଶୋଇ ଦିଅ। ଠିକ୍ ଅଛି, ଶୋଇଦେବୁ। बोल, कुछ तो बोल साले, कड़वा जैसन। Good night.